ኤትሬም ቆረብ ነገኩም ቴሌቪዝዮን ኤርትራ ታበለልኩም ሓይሳም ወሓይሳት መጣበለትና። ሰላም ዓለይኩም ለነትና ግልዮም ምስ ዱል ኣክባር ቀድምኩም፣ ኣክባር ቀድምኩም መሐመድ ጂ መሐመድ ኣመና ከሰልፍ ላዕበያ ርእሱ። ወራታት ደሪስ ወአድረሶት እግል ዓወቶት ኢዳረት ምስል ምጅተማዕ ለወደው ጎማት እት ናይ ሕበር ፈሀም ባጽሐው። ማሕበር ምስኩናም መናበረት እግል ሐሰኖት ለገብእ ወራታት ፍገሪ ሰኔት ትትረክብ ክምሰል ሸርሐ። ረውዳት አሳስ ተዕሊም ሰበት ጋ ስካን እግል ለአተላሉ ተዋከው። ርኢስ ሮሓኒ ዲብ ዕራቅ ዝያረት ወዳ። ምስር ድድ እርሃብይን ዐመልየት ዐስከርየት ሐዳስ ወዲ ህለው። ለወደውሸት ጣይረት አቶብያ ጸሊም ሰንዱቅ ረከባ። እት አቅሊም ግብለት በራምጅ ደሪስ ወአድረሶት እግል ልደቀብ ምስል እዳረት ወምጅተማዕ እብ መትዓዋን ለገብእ ጅህድ ለልአትናይት ፍገሪት ክምሰል ትረከበት ምኑ ፈርዕ ውዛረት ተዕሊም እት ዮም 6 ወ7 ማርስ ዲብ መዲነት መንደፈራ ዲብ በጋግ የማም እቱ ትሻርሐ። መስኡል ፈርዕ መምህር ሀብተዝጊ ክዳነ ዲብ ቀደመዮት ፍገሪት ካድም አወላይ ሰሚስተር እት እብትዳኤ 88 ምእታይት፣ ዲብ ምግባይ ደረጀት 71 ምእታይት፣ ዲብ ካልኣይት ደረጀት 72 ምእታይት ንቃጥ ነጃሕ ወይን መትዓዋት ክምሰል ሰጀላ ዲብ ለሐብር፣ እት ኩሉ ደረጀት ተዕሊም ምን ለሰጀላ ሐድ 202,000 ደራሳይ ለሐደ 81 ምእታይት ክምሰል ነጅሐዋት አመራ። እት ደረጀት ምዴርያት ዲብ አትቀደመ ተቅሪር ህዬ፣ ዲብ እስትንቡረት ተዕሊም፣ አክትበት ወአላት ተድሪስ ዲብ ወክዱ፣ እት ደረሰ ፈድል ብጽሐቱ በራምጅ ደሪስ ወአድረሶት እት ወቅቱ ክምሰል አንበታማት አመራ። ምሽረከት ዲብ ቀደመ ተቅሪር ንቃሽ ሐቆለ ወደው፣ ምህነት መደረሲን ለወቀል ተእሂል እብ ትሉሉይ እግል ልትሀየብ፣ አላት ተድሪስ ወከደማት ተዕሊም ዲብ ወቅቱ እግል ልደቀብ ወብዕድ አራእ ወፊናታት ቀደሙ። ሓክም አቅሊም ግብለት አሰይድ ኤፍሬም ገብረ ክርስቶስ ዲብ ካቲማ ለእጅትማዕ ዲብ አስመዐ ከሊመት፣ በራምጅ ደሪስ ወአድረሶት እግል ልደቀብ እብ ገበይ እዳረት ወመዕያ ለገብእ መትዓዋን እግል ልተላሌ አትፋቀደ። አቅሊም ግብለት 162 ናይ ረውደት፣ 267 ናይ እብትዳኤት፣ 93 ናይ ምግባይት ወ29 ናይ ካልኣይት ደረጀት መዳርስ ክምሰል ሀለያ ወሳይቅ ለአቅሊም ለሐብር። ማሕበር ወጠን ምስኩናም መሓርበት ኤረትርያ መናበረት አንፋሩ እግል ለአስኔ ለሰርጉሊ በራምጀት ፍገሪት ክምሰል ትረከበት ምኑ ዲብ ዮም 7 ማርስ ዲብ መዲነት ዐሰብ ዲብ በግአ ወዓላት ሸርሐ። እተ ገለድ እግል ሙስተቅበል ባሪህ ዲበ ሐንቴላ ትብል ሰቅራት ለገአ ወዓላ፣ ርኢስ ለማሕበር መምህር ገብረ ብርሃን እያሱ ምስኩናም ምሕርበት ሰዳይት እግል ልርከቦ ለሰርገል ሀላ በራምጃት ለማሕበር ምስኩናም ተዛይደት እግል ለአግዴ ክምሰል ህላም አከደ። መምህር ገብረ ብርሃን እንደ አትላ ሙጅተማዕ ሰዳይት ምስኩናም እግል ሕኩመት ሌጠ ለተርፍ ክምሰል ኢኮን እንደ ሐበራ፣ ዲብ ቀበት ዐድ ወካርጅ ለነብሮ መዋጥኒን ሰዳይት ወዱ ክምሰል ህለው ዲብ ለሐብር፣ ሙጅተማዕ ለልትመወኖ ምስኩናም መአሰሳት እቅትሳድ እግል ነካሰው ዝያድ እግል ልሽቀው እሉ ክምሰል ተአከደ። ሙዲር ዓም ቅስም ከደማት እጅትማዕየት አቅሊም ግብለት በሐር ቀያሕ አሰይድ ሑመድ ዐሊ ዲብ አስመዐ ከሊመት ህዬ፣ ዲብ አቅሊም ወራታት ማሕበር ምስኩናም እግል ልሰርገል እዳረት አቅሊም እብ መትሐሳር ክምሰል ሸቀ ዲብ አከደ። ምሽተርከት እብ ተረቶም መቅደረት ምስኩናም እግል አደቀቦት ለገብእ ወራታት ዝያድ ክምሰል ልትከደም እግሉም ህዬ አከደው። ተዕሊም ረውደት አሳስ ናይላ ለልትላሌ ሄራር ተዕሊም ሰበት ገአ ስካን ምዴርየት አቆርደት እግል ለበራምጅ መትሐሳር ዐቢ እንደ ሀበው ሰዳይቶም እግል ለአግዱ መትፋቀደት ቀደመ። መስኡል መክተብ ተዕሊም ዲበ ምዴርየት መምህር ገብረ ሚካኤል አልአዛር እግል ኢሬና ዲበ ሀበየ ሐብሬ አጀኒት አስክ 4 ሰነት ለአደብሮ መራዒት ዋልዴን ክምሰል አትሐዝዮም ግራሁ ላኪን ዋልዴን ወሙጅተማዕ ተዕሊም ረውደት ክምሰል ሻርኮ እግል ልግበኦ ላዝም ክምሰል ዲብ ሸሬሕ ምስል እዳረት እብ መትዓዋን እግል ረውደት ለከድሞ አፍሱል ዲብ ሽቅየት ወአጀኒት ለአትፋጌዕ አካናት ዲብ አጥፍሖት እግል ልክደም አትፋቀዳ። ዋልደን ዲብ ሀበው ረአይ ህዬኒ፣ እብ ረውደት ለለሐልፍ አጀኒት ዲበ ተሌ ደረጀት ተዕሊም ሄራር ስርጉል ክምሰል ገብእ እብ ፍዕል ርእያም ክምሰል ህለው ዲብ ለአክዶ ህዬ፣ እግል ዝያድ ደማን አስክ መዳርስ ለአነሲ ጽርግያ አሻይር ትራፊክ እግል ልግበእ ዲብ አትፋቀደው። ሙደረሲን ረውደት ህዬ፣ መአሰሳት ረውዳት እግል አጀኒት ለለህዩብ ከደማት ሰዳይት እጅትማዕየት አጅህዘት ሕኩመት ዋልዴን ወምጅተማዕ ክምሰል ለአትሐዝዮም ዲብ ለሐብሮ፣ ዲብ ዐውል ኢጃር ለለአትፋግዕ አላት ወብዕድ ለለአትፋግዕ ሰበት ሀለው ለከስሰን አጅህዘት ዲብ በጋራት መትሐሳር እግል ሊዴ ህይ አትፋቀደው። እት ምዴርየት አቁርደት 275 አዋልድ አንሳት ለልትረከቡ ዲቦም፣ 555 አጀኒት ከደማት ለለህይብ ስስ መዳርስ መዕያ ወሰለስ ረውዳት ህለያ። አደቀቦት መቅደረት አዋልድ አንሳት ለወቅል በራምጃት አጥፍሖት ምህም ዝያድ ክምሰልቱ፣ እግል ደረጀት አቅሊም ግብለት ዲብ ጸሮና ዲብ በገአ መናሰበት 8 ማርስ ሸርሐ። እተ መናሰበት ወዚረት ዐመል ወደማነት እጅትማዕየት አሰይደ ልኡል ገብረአብ ለትትረከብ እቶም ሰብ ሰልጠት ሕኩመት ወጀብሀት ክምሰልሁመ ስካን ምዴርየት ጸሮና ወማይ ዐይኒ ሓድራም ዐለው። መስኡለት መሕበር ወጠን አዋልድ አንሳት ኤረትርያ አቅሊም ግብለት አሰይዳ ሰናይት አፈወርቂ ዲበ አስመዐተ ከሊመት፣ አደቀቦት መቅደረት አዋልድ አንሳት አደቀቦት መቅደረት ወጠን ሰበት ቱ፣ እብ ዝያድ መትሐሳር እግል ልሸቄ እግሉ ህይ አትፋቀደት። አሰይደ ሰናይት እንደ አትሌት፣ ዲብ መጃል ተዕሊም ብጽሕት ለህሌት ደረጀት ለለአትናይት መሻረከት ወበቅዓት አዋልድ አንሳት እግል ዝያድ ካድም ለለአትናይት ወመስኡልየት ዐባይ ለለአትጸውር ክምሰልቱመ አከደት። ሓክም አቅሊም ግብለት አሰይድ ኤፍሬም ገብረክርስቶስ እብ ተረቱ፣ ናይ ዮም ዓመት እድንያይት አምዕል አዋልድ አንሳት ዲብ ሰእየት ለተህይብ ቴለል ሰላም ትትዓየድ ሰበት ህሌት፣ ፍንቲት ክምሰልታ ዲብ ሸሬሕ፣ አዋልድ አንሳት እትላ ሰእየት ለተህይብ መርሐለት እብ ተዕሊም ወቴክኖሎጂ መቅደረተን እግል ወቀሎት እብ መሰባል እግል ልክደማ አትፋቀዳ። እተ አምዕል ምስትንክር ወመሻረከት ኤረትርያይት ወለት አንሳይት ለሸሬሕ ጽበጥ ለቀርበ ዲባ ዲብ ገብእ፣ ፍርቀት ዓዳት ፖሊስ ኤረትርያ ህዬ ጽበጥ ሙሲቀት ቀደመት። ስካን ምዴርየት ሐጋዝ እብ ሰበብ ዐደም ነዳፈት እግል ልትከለቅ ለቀድር ሕማማት እግል ራቀቦት ዲብ ነዳፈት ድዋር ለረከዘ ኬዋ ሰርገለው። ለሰርገለት ኬዋ እብ መሻረከት ኩሎም አጅህዘት ፈድል መሰርጋል ፍገሪት ክምሰል ትረከበት ምኑ፣ ምን እዳረት ናይለ ምዴርየት ለትረከበት ሐብሬ ተአክድ። እሊ ክእኒ ዲብ ሀላ፣ ፈሳደት ብዕዳት ብዳዐት እግል ራቀቦት ወሸነኮት እብ መትሐሳር ክምሰል ልትከደም እግሉ ለትረከበት ሐብሬ እብ ተውሳክ ተአስእል። ሓይሳም ወሓይሳት መተቅበለትና ለእግሉ ታብዕ ለኩም ፋርዓታ ቆል ሐጫን መታዕዲድ አክባር ካርጅ መታዕባትኩም እንስኤ። ርኢስ ኢራን ሐሰን ሮሓኒ ሰልፍ ክምሰልተ ለሸርሐት ናይ ሰለስ አምዕል ዝያረት ሸቆል እግል ሰርግል ዮም 11 ማርስ መዲነት ባግዳድ አታ። እብ አሳስ ወካለት አክባር ኢራን፣ ርኢስ ሮሓኒ ዲብ ዕራቅ ዲብ ጸንሕ ዲቡ፣ ዲብ መጃላት ጣቃት፣ መዋሰላት፣ ሐርስ፣ ሰናዐት ወዓፍየት ለሸምል ለትፈናተ እትፋቅያት ዲብ ፍንጌ ሕኩመት ክልኢተን ለድወል እግል ልፈረም ክምሰልቱ ለትሀደግ ህለ። ርኢስ ሐሰን ሮሓኒ ዲብ ሀበዩ ሸርሕ ሰሐፊ፣ ዐዱ ምስል ግዋሬሀን ላተ ደውለት ዕራቅ ዐላቀት ሕውትነት እግል አተረዶት ከድም ክምሰል ህሌት አትአመረ። እዳረት ርኢስ ትራምፕ ዲብ ሐልፈ ወርሕ ማዮ ዲብ እትፋቅ ነወዊ ኢራን ምንመ ፈረመት፣ ርፉዕ ለሀላ መኔዕ እብ ድግማን ሐቆለ አትቀረረ ለዐደ መጋድዕ እትፋቅያት ክሉቅ እግለ ክምሰል ህለ ለትአመረ። ሕኩመት ኢራን ለሳድፍ መጋድዕ እቅትሳድ እግል ትጋብህ ለትፈናተ ጅህድ ወዴ ክምሰል ህሌት ለትፈናተ ውካለት አክባር ለአክዶ። ቅዋት አምን ምስር ዲብ ሰቦ ሲናይ እበ እግሉ ወደው ዐመልያት 46 ምን ሐሽም እርሃብ ክምሰልቶም ለተአከደው አንፋር ክምሰል ቀትለው ውዛረት ድፋዕ ምስር ዲብ ዮም 11 ማርስ ዲብ አፍገረተ ሸርሕ አትአመረት። ውዛረት ድፋዕ ምስር ዲበ እግሉ አፍገረት ሐብሬ ለመትባዳል ዘበጥ እተየ ወምዶል ክምሰል ገአ ምንመ ኢለሐብሮ ለትቀተለው አንፋር ላኪን ዲብ መስኩበት ምስር ርዕብ ለከልቆ አንፋር ክምሰልቶም አትአመረው። ውዛረት ድፋዕ ምስር አስክ እለ ህውየት ወአስማይ ናይለ ለትቀተለው ወለ ጸበጠው እርሃብይን እበ ከስስ ለአፍገረቱ ሴመ ሐብሬ ይህላን። እት መንጠቀት ሲና ለልትረከብ ፈርዕ ሐሽም ዳዕሽ ዲብ መስኩበት ምስር ፈረት ለከልቅ ክምሰልቱም እብ ትሉሉይ ሕኩመት ምስር እሸርሕ ጸንሐት ተ። ለእት ዮም 10 ማርስ ለደውሸሸት ምልክየት ክጡጥ ጀው ኢትዮጵያ ላተ ቦይንግ 737 ማክስ 8 እግል አከዶት ዝያድ ሰዳይት ለቡ ሰንዱቅ ጸሊም ዲብ ዮም 11 ማርስ ክምሰል ትረከበት ሸርሐ። ሰዋግ ናይላ ጣይረት ተጃርብ ዛይድ ለቡ ክምሰልቱ ለሸርሐት ክጡጥ ጀው ኢትዮጵያ፣ ዲብ ከደማት ርሕላት ለዐለያ ቦይንግ 737 ማክስ 8 ለነውዕየተን ጣይራት እብ ጥውራሞም ክምሰል ህሎም አትሙናም ሀለው። ሽርከት አንተጆት ጣይራት ቦይንግ እግል ለጋሪት ምን ቅሩብ ለታቤዕ ወተሕቂቅ ለወዴ እታ ክምሰልቱመ ህዬ ምን ቅሩብ እግል ሀበ ሐብረ አከደ። ፈርያት ናይለ ሽርከት ላተ ሕድ ለሸቤ ጣይራት ኢንዶኔዥያ ቀደም ሐምስ ወሬሕ እበ ሳደፈት ተብቆት 187 ምን ሙሳፍሪና ክምሰል ሞተውመ ለልትዘከር ቱ። ሐሳም ወሐሳም ተጠበለትና እግል ዮም ምሴ ዱለ አክባር ገለ ተመ። ሰላም።